ܝܘܠܦܢܝܬܐ ܕܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܕܐܫܥܝܐ، ܕܪܫܐ ܕ22. ܐܕܝܘܡ ܒܬ ܫܩܠܚ ܪܩܡܐ ܗܝܕܪܘܓܝܢܝܐ. ܘܕܪܫܐ ܕܥܒܪ ܗܘܐ ܠܗ ܫܩܠܢ ܡܘܕܝ ܝܠܗ ܥܦܪܐ، ܡܢ ܕܐܝܟܐ ܝܠܗ ܐܬܝܐ ܥܦܪܐ، ܕܐܟܝ ܝܠܗ ܬܪܝܨܐ، ܘܡܘܕܝ ܝܠܗ طبقة ܕܥܦܪܐ، ܘܫܩܠ ܗܘܐ ܠܢ ܕܝܠܝܬ̈ܐ ܕܥܦܪܐ، ܘܝܕܥ ܠܢ ܕܐܟܝ ܥܦܪܐ، ܐܝܢܝ ܥܦܪܐ ܗܘ ܚܫܝܚܐ ܠܪܘܝܬܐ ܕܝܥܝܬ̈ܐ ܓܘܗ. ܐܡܪܢ ܗܘ ܥܦܪܐ ܕܗܘ ܥܬܝܪܐ ܘܠܐ ܬܘܪܣܝܐ، ܗܘ ܥܦܪܐ ܝܠܗ ܚܫܝܚܐ ܠܪܘܝܬܐ ܕܝܥܝܬ̈ܐ ܓܘܗ. ܚܙܚ ܐܕܝܘܡ ܡܘܕܝ ܝܠܗ ܪܩܡܐ ܗܝܕܪܘܓܝܢܝܐ. ܘܠܡܪ ممكن ܕܗܘ ܥܦܪܐ ܚܡܘܨܐ ܐܘ ܟܢܐ. ܝܥܢܝ ܡܘܕܝ ܥܦܪܐ ܗܘ ܚܡܘܨܐ ܐܘ ܟܢܐ؟ ܕܐܟܝ ܡܨܝܢ ܝܕܥܢ ܚܕ ܥܦܪܐ ܚܡܘܨܐ ܝܠܗ ܟܢܐ، ܘܕܐܟܝ ܐܝܐ ܚܡܘܨܘܬܐ ܕܥܦܪܐ ܝܢ ܟܢܘܬܐ ܕܥܦܪܐ ܬܥܒܕܐ ܓܘ ܪܘܝܬܐ ܕܝܥܝܬ̈ܐ؟ ܕܐܟܝ ܡܨܝܢ ܝܕܥܢ ܥܦܪܐ ܝܠܗ ܚܡܘܨܐ ܐܘ ܟܢܐ؟ ܡܦܠܚܢ ܪܩܡܐ ܗܝܕܪܘܓܝܢܝܐ. ܐܘ ܪܩܡܐ ܗܝܕܪܘܓܝܢܝܐ ܬܐ ܡܘܕܝ ܦܐܫ ܡܦܠܚܐ؟ pH ܦܐܫ ܡܦܠܚܐ ܠܡܘܢܫܚܐ ܕܪܓܐ ܚܡܘܨܘܬܐ ܕܥܦܪܐ ܐܘ ܟܢܐ. ܒܥܝܢ ܝܕܥܢ ܚܕ ܥܦܪܐ ܚܡܘܨܐ ܝܠܗ ܟܢܐ. بعدين ܒܐܬܝܢ ܐܡܪܢ ܬܐ ܡܘܕܝ ܡܪܐ ܒܥܝܢ ܝܕܥܢ ܥܦܪܐ ܝܠܗ ܚܡܘܨܐ ܠܘ ܟܢܐ. ܦܕܐܟܝ ܡܨܝܢ ܝܕܥܢ ܥܦܪܐ ܝܠܗ ܚܡܘܨܐ ܠܘ ܟܢܐ؟ ܒܐܘܪܚܐ ܕܡܦܠܚܬܐ ܕܪܩܡܐ ܗܝܕܪܘܓܝܢܝܐ pH. ܘܟܡܐ ܝܠܗ ܡܘܫܚܐ ܕܐܘ ܪܩܡܐ ܗܝܕܪܘܓܝܢܝܐ ܒܝܢ ܕܐܢܝ ܪܩܡܐ ܘܕܐܢܝ ܪܩܡܐ؟ ܒܝܢ 0 ܠ14. ܪܩܡܐ ܗܝܕܪܘܓܝܢܝܐ pH ܡܫܪܐ ܡܢ 0 ܠ14. ܝܥܢܝ ܟܡܐ ܝܠܗ ܪܩܡܐ ܡܨܥܝܐ ܕܝܗ؟ ܝܠܗ 7. ܚܙܚ ܡܢ 0 ܗܠ 7 ܡܘܕܝ ܝܠܗ، ܘܡܢ 7 ܗܠ 14 ܡܘܕܝ ܝܠܗ. ܐܡܪܢ ܪܩܡܐ ܗܝܕܪܘܓܝܢܝܐ ܡܘܫܚܐ ܕܝܗ ܡܬܚ ܒܝܢ 0 ܘ14. ܝܥܢܝ ܪܩܡܐ ܡܨܥܝܐ ܕܝܗ ܝܠܗ 7. ܡܕܡ ܕܝܠܗ 7 ܝܥܢܝ ܝܠܗ ܬܩܘܠܐ، ܝܥܢܝ ܠܐ ܝܠܗ ܠܐ ܚܡܘܨܐ ܘܠܐ ܟܢܐ، ܝܠܗ ܬܩܘܠܐ. ܐܝܢܐ ܥܦܪܐ ܕܗܘ ܪܩܡܐ ܗܝܕܪܘܓܝܢܝܐ ܕܝܗ ܒܘܫ ܒܨܘܪܐ ܡܢ 7 ܝܠܗ ܚܡܘܨܐ، ܘܗܘ ܥܦܪܐ ܕܗܘ ܪܩܡܐ ܗܝܕܪܘܓܝܢܝܐ ܕܝܗ ܒܘܫ ܪܒܐ ܡܢ 7 ܝܠܗ ܟܢܝܐ. ܐܡܪܢ ܕܐܟܝ ܒܝܕܥܚ ܟܡܐ ܝܠܗ ܚܡܘܨܘܬܐ ܕܥܦܪܐ ܐܘ ܟܢܘܬܐ ܕܝܗ؟ ܓܪܓ ܡܦܠܚܚ ܪܩܡܐ ܗܝܕܪܘܓܝܢܝܐ pH، ܘܗܘ ܟܐ ܡܬܚ ܒܝܢ 0 ܠ14. ܝܥܢܝ ܪܩܡܐ ܡܨܥܝܐ ܒܝܢ 0 ܠ14 ܟܡܐ ܝܠܗ؟ 7. ܐܢ ܐܡܪܢ ܪܩܡܐ ܗܝܕܪܘܓܝܢܝܐ pH ܕܥܦܪܐ ܝܠܗ 7، ܝܥܢܝ ܗܘ ܥܦܪܐ ܝܠܗ ܬܩܘܠܐ. ܐܢ ܐܡܪܢ ܪܩܡܐ ܗܝܕܪܘܓܝܢܝܐ pH ܕܗܘ ܥܦܪܐ ܝܠܗ ܒܘܫ ܒܨܘܪܐ ܡܢ 7، ܝܥܢܝ ܗܘ ܥܦܪܐ ܝܠܗ ܚܡܘܨܐ. ܐܢ ܐܡܪܢ ܪܩܡܐ ܗܝܕܪܘܓܝܢܝܐ ܕܗܘ ܥܦܪܐ ܝܠܗ ܒܘܫ ܪܒܐ ܡܢ 7، ܝܥܢܝ ܗܘ ܥܦܪܐ ܝܠܗ ܟܢܝܐ. ܚܙܚ ܐܝܐ ܟܢܐ ܘܚܡܘܨܘܬܐ ܘܬܩܘܠܐ ܕܐܟܝ ܬܥܒܕܐ ܒܥܦܪܐ، ܡܘܕܝ ܥܒܕܐ ܠܥܦܪܐ؟ ܗܘ ܥܦܪܐ، ܐܢ مثلا ܐܢ ܥܦܪܐ ܗܘ ܚܡܘܨܐ ܡܘܕܝ ܒܪ ܒܝܥܝܬܐ؟ ܐܢ ܥܦܪܐ ܗܘ ܟܢܝܐ ܡܘܕܝ ܒܪ ܒܝܥܝܬܐ؟ ܐܢ ܥܦܪܐ ܗܘ ܬܩܘܠܐ ܡܘܕܝ ܝܠܗ ܝܘܬܪܢܐ ܐܘ ܢܚܝܢܐ ܠܝܥܝܬܐ؟ ܚܙܚ ܡܢܕܝ ܩܕܡܝܐ ܗܠ ܡܪܐ ܬܥܒܕ ܪܩܡܐ ܗܝܕܪܘܓܝܢܝܐ ܠܥܦܪܐ ܓܘ ܐܝܟܢܝܘܬܐ ܕܝܗܒܬܐ ܕܗܘܠܐ ܬܘܪܣܝܐ ܓܘ ܥܦܪܐ. ܐܡܪܢ ܐܚܢܝ ܥܦܪܐ ܕܐܟܝ ܡܨܝܐ ܝܥܝܬܐ ܪܘܝܐ ܓܘ ܥܦܪܐ؟ ܓܪܓ ܗܘ ܥܦܪܐ ܗܘܐ ܥܬܝܪܐ ܒܗܘܠܐ ܬܘܪܣܝܐ. ܐܢܐ ܗܘܠܐ ܬܘܪܣܝܐ ܓܪܓ ܡܛܝ ܠܝܥܝܬܐ ܕܡܨܝܐ ܝܥܝܬܐ ܪܘܝܐ. ܚܕ ܡܢ ܕܐܢܝ ܡܢܕܝܢ̈ܐ ܕܡܐܬܪܝ ܒܐܘܪܚܐ ܕܝܗܒܬܐ ܕܗܘܠܐ ܬܘܪܣܝܐ ܓܘ ܥܦܪܐ ܝܠܗ ܪܩܡܐ ܗܝܕܪܘܓܝܢܝܐ. ܘܠܡܪܐ ܠܐ ܡܨܝܐ ܝܥܝܬܐ ܡܝܨܬ ܚܕܟܡܐ ܗܘܠܐ ܬܘܪܣܝܐ ܡܢ ܥܦܪܐ ܟܢܝܐ. ܐܢ ܥܦܪܐ ܗܘ ܟܢܐ، ܝܥܝܬܐ ܠܐ ܡܨܝ ܡܝܨܝ ܠܗ ܗܘܠܐ ܬܘܪܣܝܐ ܡܢ ܥܦܪܐ. ܣܒܒ ܐܚܢܝ ܐܡܪܝܢܝ ܪܩܡܐ ܗܝܕܪܘܓܝܢܝܐ ܡܘܕܝ ܥܒܕܐ ܝܢܐ؟ ܗܘ محكم ܒܐܝܟܢܝܘܬܐ ܕܝܗܒܬܐ ܕܐܢܝ ܗܘܠܐ ܬܘܪܣܝܐ. ܫܒܘܩ ܕܐܟܝ ܦܫܪܝ ܓܘ ܥܦܪܐ ܕܡܨܝܐ ܝܥܝܬܐ ܫܩܠܐ ܝܘܬܪܢܐ ܡܢܝܗܝ. ܦܐܢ ܥܦܪܐ ܗܘ ܟܢܝܐ ܠܐ ܡܨܝܐ ܝܥܝܬܐ ܡܝܨܐ ܠܗ ܐܢܐ ܗܘܠܐ ܬܘܪܣܝܐ، ܝܥܢܝ ܗܘ ܥܦܪܐ ܐܝܬ ܠܗ ܪܩܡܐ ܗܝܕܪܘܓܝܢܝܐ ܪܡܢܐ. ܥܦܪܐ ܕܗܘܐ ܪܩܡܐ ܗܝܕܪܘܓܝܢܝܐ ܕܝܗ ܟܘܦܐ. ܘܠܡܪܐ ܘܡܨܝܬܐ ܕܡܟܠܝ ܡܢ ܛܝܬܐ ܕܗܘܠܐ ܬܘܪܣܝܐ ܐܢܢܩܝܐ ܐܚܪܢܐ ܠܝܥܝܬܐ. ܚܙܘ. ܝܥܢܝ ܐܢ ܗܘܐ ܪܩܡܐ ܗܝܕܪܘܓܝܢܝܐ ܕܗܘ ܪܡܢܐ، ܝܥܢܝ ܒܗܘ ܟܢܝܐ. ܦܡܢ ܗܘ ܟܢܝܐ ܠܐ ܡܨܝܐ ܝܥܝܬܐ ܡܝܨܐ ܠܗ ܗܘܠܐ ܬܘܪܣܝܐ ܡܢ ܕܗܘ ܥܦܪܐ. ܘܐܢ ܗܘ ܟܘܦܐ ܠܐ ܫܒܩܝ ܕܡܛܝ ܐܢܐ ܗܘܠܐ ܬܘܪܣܝܐ ܠܝܥܝܬܐ. ܠܐ ܫܒܩܝ ܕܡܛܝ ܐܢܐ ܗܘܠܐ ܬܘܪܣܝܐ ܠܝܥܝܬܐ. ܝܥܢܝ ܐܢ ܗܘ ܟܢܝܐ ܐܦܢ ܗܘܝ ܡܕܘܒܐ ܠܐ ܡܨܝܐ ܝܥܝܬܐ ܡܝܨܐ ܠܗܢ. ܠܐ ܡܨܝܐ ܝܥܝܬܐ ܡܝܨܐ ܠܗܢ. ܘܐܢ ܗܘܐ ܚܡܘܨܐ، ܐܢܐ ܗܘܠܐ ܬܘܪܣܝܐ ܠܐ ܡܛܝ أصلا ܠܝܥܝܬܐ. ܝܥܢܝ ܡܟܠܝ ܠܗ ܡܛܝܬܐ ܕܐܢ ܗܘܠܐ ܬܘܪܣܝܐ ܐܢܢܩܝܐ ܠܝܥܝܬܐ ܩܕ ܪܘܝܐ. ܐܚܢܝ ܐܝܬܠܢ ܪܒܐ ܐܟܕܝܥܝܬ̈ܐ، ܡܕܡ ܐܝܬܠܢ ܪܒܐ ܐܟܕܝܥܝܬ̈ܐ، ܝܥܢܝ ܝܠܗ ܣܢܝܩܐ ܠܗܘܠ ܬܘܪܬܝܐ ܡܫܚܠܦܐ. ܕܐܟܝ ܒܝܕܥܢ ܐܘ ܥܦܪܐ ܡܨܝܐ ܪܘܝܐ ܝܥܝܬܐ ܓܘ ܕܝܗ، حسب ܐܘܝܘܬܐ ܕܝܥܝܬܐ ܡܢ ܕܐܘ ܥܦܪܐ. حسب ܐܘܝܘܬܐ ܕܝܥܝܬܐ ܡܢ ܕܐܘ ܥܦܪܐ. ܐܚܢܝ ܐܡܝܪܢ ܐܝܬܠܢ ܝܥܝܬܐ ܡܫܚܠܦܐ، ܝܥܢܝ ܣܢܩܐ ܠܗܘܠ ܬܘܪܬܝܐ ܡܫܚܠܦܐ. ܩܡܘܕܝ؟ لأن ܪܩܡܐ ܗܝܕܪܘܓܝܢܝܐ ܠܚܝܡܐ ܠܥܦܪܐ ܡܫܚܠܦܐ ܝܠܗ. حسب ܡܘܕܝ؟ حسب ܐܘܝܘܬܐ ܕܝܥܝܬܐ ܡܢ ܕܐܘ ܥܦܪܐ. ܚܙܚ ܐܝ ܝܥܝܬܐ ܡܨܝܐ ܪܘܝܐ، ܐܝܬܠܢ ܚܕܟܡܐ ܝܥܝܬ̈ܐ ܡܨܝ ܪܘܝ ܐܢ ܗܘܝܐ مثلا ܟܢܘܬܐ ܕܥܦܪܐ ܠܐ ܗܘܝܐ ܪܡܢܬܐ ܪܒܐ، ܝܢ ܚܡܘܨܝܬܐ ܕܥܦܪܐ ܠܐ ܗܘܝܐ ܒܨܘܪܬܐ ܪܒܐ. ܡܨܝ ܚܕܟܡܐ ܝܥܝܬ̈ܐ ܕܪܘܝ ܓܘ ܕܐܢܝ ܥܦܪ̈ܐ. فحسب ܡܘܕܝ، ܐܡܝܪܢ، ܐܝܬܠܢ ܝܥܝܬ̈ܐ ܡܫܚܠܦܐ، فبالتالي ܐܦ ܗܘܠ ܬܘܪܬܝܐ ܣܢܩܐ ܠܗ ܝܠܗ ܡܫܚܠܦܐ. ܩܡܘܕܝ ܐܡܪܐ ܣܢܩܐ ܠܗܘܠ ܬܘܪܬܝܐ ܡܫܚܠܦܐ؟ لأن ܐܢܐ ܗܘܠ ܬܘܪܬܝܐ ܐܝܬ ܚܕ ܡܢܕܝ ܝܡܟܠܐ ܠܗ ܡܛܝܬܐ، ܝܡܟܠܐ ܠܗ ܕܝܘܬܐ ܕܝܢ ܓܘ ܥܦܪܐ ܕܡܨܝܐ ܕܫܩܠܐ ܝܘܬܪܢܐ ܡܢܕܝ. ܘܗܘ ܕܝܠܗ ܪܩܡܐ ܗܝܕܪܘܓܝܢܝܐ. أكثرية ܪܩܡܐ ܗܝܕܪܘܓܝܢܝܐ ܓܘ ܥܦܪܐ ܙܪܥܬܢܝܐ ܡܬܚ ܒܝܢ 6 ܘ8، ܒܝܢ 6 ܘ8. ܝܥܢܝ ܐܢ ܗܘܐ 6، 7، 8، ܡܨܝ ܒܘܫ ܪܘܝ ܝܥܝܬ̈ܐ ܓܘ ܕܐܘ ܥܦܪܐ، ܝܥܢܝ ܗܘܝ ܩܘܪܒܐ ܠܕܩܘܠܐ. ܘܪܩܡܐ ܗܝܕܪܘܓܝܢܝܐ ܠܥܦܪܐ ܕإمارات، ܠܦܢܝܬܐ ܕܫܘܬܐ ܠܡܪܙܐ ܕܒܪܩܩ ܥܪܒܝܐ، ܟܐ ܡܬܚ ܒܝܢ 7.5 ܘ8.5. ܐܡܝܪܢ ܕܐܟܝ ܕܥܒܕ ܪܩܡܐ ܗܝܕܪܘܓܝܢܝܐ ܓܘ ܥܦܪܐ، ܓܘ ܕܝܘܬܐ ܕܗܘܠ ܬܘܪܬܝܐ، ܕܡܨܝ ܐܢܐ ܗܘܠ ܬܘܪܬܝܐ ܕܝܘܝ ܓܘ ܕܥܦܪܐ ܘܕܡܨܝܐ ܫܩܠܐ ܝܥܝܬܐ ܝܘܬܪܢܐ ܡܢܗ. فܐܢ ܗܘ ܟܢܝܐ، ܠܐ ܡܨܝ ܝܥܝܬܐ ܡܝܨܐ ܠܗ ܐܢܐ ܗܘܠ ܬܘܪܬܝܐ، ܘܐܢ ܗܘ ܚܡܘܨܐ ܠܐ ܡܛܝ ܠܝܥܝܬܐ ܕܡܨܝ ܫܩܠܐ ܝܘܬܪܢܐ ܡܢܝܗܝ. ܐܚܢܝ ܐܝܬܠܢ ܪܒܐ ܐܟܕܝܥܝܬ̈ܐ، فبالتالي ܐܦ ܗܘܠ ܬܘܪܬܝܐ ܣܢܩܐ ܠܗ ܐܢܐ ܝܥܝܬ̈ܐ ܝܠܗ ܡܫܚܠܦܐ. ܩܡܘ؟ ܣܒܒ ܐܝܬܠܢ ܪܩܡܐ ܗܝܕܪܘܓܝܢܝܐ، ܟܠ ܥܦܪܐ ܐܝܬܠܗ ܪܩܡܐ ܗܝܕܪܘܓܝܢܝܐ، فܓܪܓ ܗܘܐ ܐܘ ܪܩܡܐ ܗܝܕܪܘܓܝܢܝܐ ܠܚܝܡܐ ܡܢ ܕܗܝ ܝܥܝܬܐ ܕܡܨܝܐ ܪܘܝܐ ܝܥܝܬܐ ܓܘܗ. ܘܟܡܐ ܝܠܗ ܪܩܡܐ ܗܝܕܪܘܓܝܢܝܐ ܠܕܣܘܩܐ ܕܥܦܪܐ ܙܪܥܬܢܝܐ؟ ܡܬܚ ܒܝܢ 6 ܘ8. ܚܙܚ ܬܢܝܬܐ ܣܗܡܐ. ܬܢܝܬܐ ܕܚܫܚܬܐ ܡܣܬܩܠܢܘܬܐ. ܡܦܠܚ ܟܠ ܡܢ ܚܫܚܬܐ ܕܒܐܬܝܐ ܓܘ ܦܬܓܡܐ ܫܪܝܐ. ܐܝܬܠܢ ܥܦܪܐ، ܫܘܥܐ ܕܐܡܐ، ܫܘܥܐ ܫܡܪܝܐ، ܙܩܘܪܐ ܕܥܦܪܐ، ܪܘܟܒܐ ܕܥܦܪܐ، ܙܘܠܐ ܕܟܝܬܐ. ܘܚܙܚ ܦܪܡܝܬܐ ܕܪܢܝܐ ܪܫܝܐ. ܐܝܢܝ ܡܢ ܕܝܠܝܬ̈ܐ ܕܥܦܪܐ ܕܥܒܕܐ ܓܘ ܪܛܝܒܘܬܐ ܕܥܦܪܐ؟ ܦܘܢܝܐ ܝܠܗ ܓܡܠ، ܪܘܟܒܐ. ܕܡܘܕܝ ܐܡܪܢ؟ ܐܝܢܝ ܡܢ ܕܝܠܝܬ̈ܐ ܕܥܦܪܐ ܕܥܒܕܐ ܓܘ ܐܘܪܚܐ ܕܝܘܬܐ ܕܗܘܠ ܬܘܪܬܝܐ ܓܘ؟ ܦܘܢܝܐ ܝܠܗ ܕܠܬ، ܪܩܡܐ ܗܝܕܪܘܓܝܢܝܐ. ܐܡܪܢ ܪܩܡܐ ܗܝܕܪܘܓܝܢܝܐ ܗܘ مؤثر، ܗܘ ܫܒܩ ܕܐܢܐ ܗܘܠ ܬܘܪܬܝܐ ܕܝܘܝ ܓܘ ܥܦܪܐ. ܐܡܪܢ ܐܢ ܗܘܐ ܟܢܝܐ، ܠܐ ܡܨܝ ܝܥܝܬܐ ܡܝܨܐ ܠܗܝ. ܘܐܢ ܗܘܐ ܚܡܘܨܐ ܠܐ ܡܛܝ ܠܝܥܝܬܐ. ܐܦܢ ܗܘܝ ܕܝܘܐ، ܠܐ ܡܟܠܝ ܠܗ ܡܛܝܬܐ ܕܐܢܐ ܗܘܠ ܬܘܪܬܝܐ ܠܝܥܝܬܐ. ܐܝܢܝ ܫܒܩܢ ܡܢܕܝܢ̈ܐ ܒܪܝ؟ ܪܩܡܐ ܗܝܕܪܘܓܝܢܝܐ. ܘܐܢ ܗܘܐ ܕܩܘܠܐ، ܐܘ ܥܦܪܐ ܒܗܘܐ ܒܘܫ ܚܫܝܚܐ ܠܙܪܥܬܐ ܕܝܥܝܬܐ ܓܘܗ. ܚܙܚ ܣܗܡܐ ܪܒܝܥܝܐ. ܚܘܝܢܐ ܕܥܒܕܐ. ܡܕܟܪ ܬܠܬܐ ܡܘܬܪܢܝܬ̈ܐ ܐܢܢܩܝ̈ܐ ܕܡܦܪܐ ܠܗ ܥܦܪܐ. ܢܝ ܐܪܒܥܐ ܐܘܪ̈ܚܬܐ ܠܡܟܠܝܬܐ ܕܛܪܩܬܐ ܕܥܦܪܐ ܘܢܚܝܢܐ. ܚܙܚ ܢܛܪܬܐ ܕܥܦܪܐ. ܐܚܢܝ ܝܕܥܚ ܒܪܢܫܐ ܟܡܐ ܕܦܐܫ ܓܘܪܐ، ܒܣ ܗܪ ܐܝܬܠܗ نهاية، ܕܐܟܝ ܕܐܡܪܝ، ܗܪ ܝܡܐ، ܕܐܟܝ ܡܐܬ ܒܪܢܫܐ؟ ܐܝܡܢ ܕܗܕܡ̈ܐ ܕܝܗ ܠܐ ܩܝܡܝ ܦܠܚܐ، ܝܥܢܝ ܝܡܛܐ ܢܚܝܢܐ، ܝܡܛܐ ܢܚܝܢܐ ܠܚܘܠܡܢܐ ܕܝܗ، ܡܗܕܟ ܝܡܐ. ܦܐܦ ܥܦܪܐ ܝܠܗ ܓܠܝܚܐ ܠܩܢܛܐ، ܕܐܟܝ ܕܝܠܗ ܓܠܝܚܐ ܝܥܝܬ̈ܐ ܘܚܝܘܬ̈ܐ. ܐܦ ܚܝܘܬ̈ܐ ܗܪ ܝܡܝܬܝ، ܐܦ ܝܥܝܬ̈ܐ ܝܡܝܬܝ، ܘܝܦܪܝ ܒܫܘܦܝܗܝ، ܒܪܝ ܚܝ̈ܐ ܐܚܪ̈ܢܐ. ܒܣ ܥܦܪܐ، ܐܦ ܥܦܪܐ ܝܠܗ ܓܠܝܚܐ ܠܩܢܛܐ، ܐܦ ܥܦܪܐ احتمال ܢܚܝܢ، احتمال ܡܪܥ. ܕܐܟܝ ܡܛܝ ܢܚܝܢܐ ܒܥܦܪܐ؟ ܐܚܢܝ ܐܡܝܪܐ ܝܢܐ ܩܡ ܥܕܢܐ، ܥܦܪܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܫܘܥܐ، ܫܘܥܐ ܒܪܝ ܓܘ ܕܝ ܚܠܝܠܘܬܐ، ܝܢ ܦܬܘܬ ܡܛܪܣ ܠܝ ܥܦܪܐ. ܒܣ ܐܝ ܥܡܠܝܬܐ ܐܡܝܪܢ ܡܓܪܫܐ ܠܐܠܦ̈ܐ ܕܫܢ̈ܐ. ܥܡܠܝܬܐ ܕܦܬܦܬܐ ܕܫܘܥܐ ܘܫܚܠܦܬܐ ܠܥܦܪܐ ܝ ܡܓܪܫܐ ܐܠܦ̈ܐ ܕܫܢ̈ܐ. ܦܐ ܓܪܓ ܐܚܢܝ ܕܪܚ ܒܠܐ ܠܕܐܘ ܥܦܪܐ ܕܗܘܐ ܚܫܝܚܐ ܠܙܪܥܬܐ ܕܝܥܝܬܐ ܓܘܗ. ܐܢ ܠܐ ܗܘܝ ܝܥܝܬܐ، ܠܐ ܗܘܝ ܚܝܘܬܐ. ܣܒܒ ܐܢ ܠܐ ܗܘܝ ܝܥܝܬܐ، ܠܐ ܗܘܝ ܚܝܘܬܐ. ܘܐܢ ܠܐ ܗܘܝ ܚܝܘܬܐ، ܠܐ ܡܨܐ ܒܪܢܫܐ ܕܚܝܐ. ܝܥܢܝ ܒܪܢܫܐ ܝܠܗ ܣܢܝܩܐ ܠܬܘܩܦܐ، ܬܘܪܣ ܐܕܝ ܡܢܕܝ ܟܐ ܫܩܠ ܡܢ ܝܥܝܬܐ ܘܚܝܘܬܐ. ܦܐܢ ܥܦܪܐ ܠܐ ܗܘܐ، ܠܐ ܡܨܝ ܝܥܝܬܐ ܕܪܘܝ. ܘܐܢ ܝܥܝܬܐ ܠܐ ܪܘܝ، ܠܐ ܡܨܝ ܚܝܘܬܐ ܐܟܠܝ ܝܥܝܬܐ. ܘܐܢ ܠܐ ܗܘܐ ܚܝܘܬܐ ܝܥܝܬܐ، ܐܘ ܒܪܢܫܐ ܠܐ ܡܨܐ ܚܝܐ. ܦܐ ܐܢ ܐܚܢܝ ܠܐ ܕܪܚ ܒܠܐ ܠܕܗܘ ܥܦܪܐ، ܝܥܢܝ ܐܦ ܐܚܢܝ ܗܘܚ ܡܚܪܘܒܐ ܠܗ. ܗܘܚ ܡܚܪܘܒܐ ܠܗ. ܘܡܘܕܝ ܐܚܢܝ ܥܒܕܐ؟ ܗܘܚ ܡܦܪܘܩܐ ܠܗ ܗܘܠ ܬܘܪܣܝܐ ܡܢ ܓܘ ܕܝܢ. ܣܒܒ ܐܡܪܢ ܥܦܪܐ، ܐܝܢܝ ܥܦܪܐ ܗܘܚ ܫܩܝܠܐ ܠܪܘܝܬܐ ܕܝܥܝܬܐ؟ ܗܘ ܥܦܪܐ ܕܐܝܬ ܓܘ ܕܝܗ ܗܘܠ ܬܘܪܣܝܐ ܥܬܝܪܐ. ܦܐܢ ܐܚܢܝ ܠܐ ܕܪܚ ܒܠܐ ܠܕܗܘ ܥܦܪܐ، ܐܦ ܐܚܢܝ ܗܘܚ ܡܢܚܝܘܢ ܠܗ، ܐܦ ܐܚܢܝ ܗܘܚ ܫܒܩܢ ܗܘܠ ܬܘܪܣܝܐ ܕܦܪܩܝ ܡܢ ܓܘ ܕܝܢ. ܦܡܢ ܥܦܪܐ ܠܐ ܗܘܐ ܓܘ ܕܝܗ ܗܘܠ ܬܘܪܣܝܐ ܪܒܐ، ܠܐ ܡܨܝ ܪܘܝܐ ܝܥܝܬܐ ܓܘ ܕܝܗ. طبعا ܥܦܪܐ ܝܠܗ ܡܥܠܐ، ܝܠܗ ܡܥܠܐ. ܓܪܓ ܚܡܚ ܠܗ. ܩܡܘܕܝ؟ ܣܒܒ ܐܡܪܢ ܝܠܗ ܕܐܟܝ وارد ܕܐܟܝ ܐܡܪܚ ܐܚܢܝ. ܐܢ ܠܐ ܗܘܐ ܥܦܪܐ، ܠܐ ܗܘܐ ܝܥܝܬܐ. ܐܢ ܠܐ ܗܘܐ ܝܥܝܬܐ، ܠܐ ܗܘܐ ܚܝܘܬܐ ܘܒܪܢܫܐ. ܝܥܢܝ ܠܐ ܗܘܐ ܚܝܘܬܐ. ܦܕܐܟܝ ܢܛܪܚ ܠܗ ܥܦܪܐ؟ ܐܘܪܚܐ ܠܢܛܪܬܐ ܥܠ ܟܗܝܢܘܬܐ. ܟܗܝܢܘܬܐ ܩܨܕܝ ܐܡܪܢ ܡܘܕܝ؟ ܐܡܪܢ ܐܝܢܝ ܥܦܪܐ ܗܘ ܟܗܝܢܐ؟ ܕܢܛܪ ܗܘܠ ܬܘܪܣܝܐ ܘܡܦܪܐ ܠܗ ܠܝܥܝܬܐ. ܦܕܐܟܝ ܢܛܪܚ ܠܗ ܗܘ ܥܦܪܐ؟ ܓܪܓ ܢܛܪܚ ܗܘܠ ܬܘܪܣܝܐ ܕܝܠܗ ܓܘ ܕܝܗ، ܘܓܪܓ ܢܛܪܚ ܠܗ ܡܢ ܡܓܠܝܬܐ. ܚܪܬܐ ܒܬ ܐܬܚ ܫܩܠܚ ܐܚܢܝ ܚܙܚ ܡܘܕܝ ܝܠܗ ܡܓܠܝܬܐ. ܡܘܕܝ ܝܠܗ ܢܛܪܬܐ ܕܥܦܪܐ؟ ܐܘܪܚܐ ܠܢܛܪܬܐ ܥܠ ܟܗܝܢܘܬܐ. ܟܗܝܢܘܬܐ ܩܨܕܢ ܡܘܕܝ ܝܠܗ؟ ܩܡ ܐܡܪܚ ܠܗ ܩܕܡ ܥܕܢܐ، إنه ܢܛܪܚ ܥܠ ܗܘܠ ܬܘܪܣܝܐ ܕܝܠܗ ܓܘܗ. ܠܐ ܫܒܩܚ ܠܗ ܗܘ ܥܦܪܐ ܕܛܠܩ ܠܗ ܗܘܠ ܬܘܪܣܝܐ ܓܘ ܕܝܗ. ܘܡܢܕܝ ܬܪܝܢܐ، ܢܛܪܚ ܠܗ ܡܢ ܡܓܠܝܬܐ. ܚܪܬܐ ܒܬ ܐܬܚ ܫܩܠܚ ܐܚܢܝ ܡܘܕܝ ܝܠܗ ܡܓܠܝܬܐ. ܒܬ ܚܙܚ ܐܚܢܝ ܠܐܢܢܩܝܘܬܐ ܕܥܦܪܐ. ܡܦܪܐ ܥܦܪܐ ܚܦܪܐ ܘܚܪܢܐ ܡܗܘܠ ܬܘܪܣܝܐ ܠܝܥܝܬܐ. ܐܡܪܢ ܡܘܕܝ ܝܠܗ ܡܢܕܝ ܐܣܝܐ ܠܪܘܝܬܐ ܕܝܥܝܬܐ؟ ܥܦܪܐ. ܦܥܦܪܐ ܡܘܕܝ ܝܗܒܠ ܩܐ ܝܥܝܬܐ؟ ܝܗܒܠ ܠܗ ܗܘܠ ܬܘܪܣܝܐ ܘܝܗܒܠ ܠܗ ܚܦܪܐ. ܐܢ ܥܦܪܐ ܡܛܘܠܩ ܠܗ ܕܐܢܝ ܗܘܠ ܬܘܪܣܝܐ، ܐܘ ܥܦܪܐ ܠܐ ܗܘܐ ܚܫܝܚܐ ܠܪܘܝܬܐ. ܚܕ ܡܢ ܐܢܢܩܝܘܬܐ ܕܥܦܪܐ ܕܒܬ ܐܬܚ ܫܩܠܚ ܠܗ، ܐܡܪܢ ܡܦܪܝܬܐ ܕܗܘܠ ܬܘܪܣܝܐ ܩܐ ܝܥܝܬܐ. ܐܢ ܥܦܪܐ ܠܐ ܗܘܐ ܓܘ ܕܝܗ ܗܘܠ ܬܘܪܣܝܐ ܪܒܐ، ܠܐ ܡܨܝܐ ܝܥܝܬܐ ܕܪܘܝܐ ܓܘܗ. ܡܚܙܘܝܐ ܠܢ ܓܘ ܕܐܘܐ ܐܣܟܝܡܘ ܕܚܙܐ ܠܗ ܐܝ ܝܥܝܬܐ، ܡܘܕܝ ܒܪܐ ܠܗ ܒܐܝ ܝܥܝܬܐ؟ ܒܪܙ ܠܗ. ܡܘܕܝ ܒܪܙ ܠܗ؟ ܐܝܟ ܐܝܬܢ ܗܘܠܗ، ܐܢ ܚܙܝܪܐ ܠܗ ܓܘ ܥܦܪܐ، ܘܐܘܐ ܥܦܪܐ ܗܘܠܗ ܣܢܝܕܐ ܠܗ ܐܝ ܝܥܝܬܐ. ܒܣ ܡܘܕܝ؟ ܗܘܠܗ ܒܪܙܬܐ. ܡܘܕܝ ܝܠܗ ܒܪܙܬܐ؟ لأن ܐܘܐ ܥܦܪܐ ܠܝܬ ܓܘ ܕܝܗ ܗܘܠ ܬܘܪܣܝܐ ܪܒܐ، ܠܐ ܝܠܗ ܡܨܝܐ ܝܥܝܬܐ ܕܫܩܠܐ ܗܘܠ ܬܘܪܣܝܐ ܒܟܡܝܘܬܐ ܡܠܝܢܬܐ ܕܪܘܝܐ. ܦܡܘܕܝ ܒܪܐ ܠܗ ܒܝܕܝܗ؟ ܡܘܕܝ ܒܪܐ ܠܗ ܒܐܢܝ ܝܥܝܬܐ؟ ܒܪܙ ܠܗ، لأن ܐܘܐ ܥܦܪܐ ܝܠܗ ܡܣܟܢܐ ܒܗܘܠ ܬܘܪܣܝܐ، ܝܥܢܝ ܠܝܬ ܓܘ ܕܝܗ ܗܘܠ ܬܘܪܣܝܐ ܪܒܐ. ܕܐܢ ܥܡܘܠܐ ܚܪܬܐ ܒܬ ܫܩܠܚ ܠܗ ܡܘܕܝ ܝܠܗ ܐܢܝ ܡܢܕܝܢ̈ܐ ܩܡ ܫܒܩܝ ܠܗ ܐܘܐ ܥܦܪܐ ܕܗܘܐ ܡܣܟܢܐ ܒܗܘܠ ܬܘܪܣܝܐ، ܝܥܢܝ ܠܐ ܝܠܗ ܡܨܝܐ ܐܘܐ ܥܦܪܐ ܕܡܦܪܐ ܗܘܠ ܬܘܪܣܝܐ ܐܢܢܩܝܐ ܕܡܨܝܐ ܐܝܐ ܝܥܝܬܐ ܪܘܝܐ. ܓܘ ܕܐܘܐ ܐܣܟܝܡܐ ܡܚܙܘܝܐ ܠܢ ܐܢܝ ܝܥܝܬܐ ܝܪܘܩܐ. ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ ܗܘ ܥܦܪܐ ܦܝܫ ܠܗ ܙܪܝܥܐ ܐܢܝ ܝܥܝܬܐ ܓܘ ܕܝܗ ܝܠܗ ܥܬܝܪܐ ܒܗܘܠ ܬܘܪܣܝܐ. ܡܗܕܟ ܝܘܚ ܒܐܡܪܐ ܚܕ ܡܢ ܐܢܢܩܝܘܬܐ ܕܥܦܪܐ ܡܘܕܝ ܝܠܗ؟ إنه ܡܦܪܐ ܗܘܠ ܬܘܪܣܝܐ ܩܐ ܝܥܝܬܐ. ܐܢ ܥܦܪܐ ܠܐ ܗܘܐ ܓܘ ܕܝܗ ܗܘܠ ܬܘܪܣܝܐ، ܠܐ ܡܨܝܐ ܪܘܝܐ ܝܥܝܬܐ ܓܘܗ. ܐܚܢܝ ܟܠܗ ܚܝܘܬܐ ܬܘܩܦܐ ܕܝܗ ܡܢ ܕܐܝܟܐ ܫܩܠܝ ܠܗ؟ ܫܩܠܝ ܠܗ ܡܢ ܝܥܝܬܐ. ܕܐܟܝ؟ ܐܝܬܠܢ ܚܕܟܡܐ ܚܝܘܬܐ ܟܐ ܐܟܠܝ ܝܥܝܬܐ، ܚܕܟܡܐ ܚܝܘܬܐ ܐܟܠܝ ܚܝܘܬܐ ܐܚܪܢܐ. ܐܢ ܚܝܘܬܐ ܕܦܝܫܝ ܐܟܝܠܐ ܠܚܝܘܬܐ ܐܚܪܢܐ، ܐܦ ܐܢܝ ܐܟܠܝ ܝܥܝܬܐ. ܝܥܢܝ ܗܪ ܡܒܘܥܐ ܕܬܘܩܦܐ ܕܚܝܘܬܐ ܡܢ ܕܐܝܟܐ ܝܠܗ؟ ܡܢ ܝܥܝܬܐ. ܦܡܢ ܝܥܝܬܐ ܠܐ ܩܢܝ ܥܠ ܗܘܠ ܬܘܪܣܝܐ، ܐܦ ܐܢ ܚܝܘܬܐ ܕܐܟܠܝ ܠܗ ܐܢܐ ܝܥܝܬܐ ܠܐ ܩܢܝ ܥܠ ܗܘܠ ܬܘܪܣܝܐ. ܝܥܢܝ ܒܬܚܙܝܐ ܕܐܟܝ ܝܠܗ ܡܫܢܘ ܐܢܐ ܗܘܠ ܬܘܪܣܝܐ، ܡܢ ܥܦܪܐ ܚܫܐ ܠܝܥܝܬܐ ܘܡܢ ܝܥܝܬܐ ܠܚܝܘܬܐ. ܦܐ ܗܘ ܥܦܪܐ ܕܗܘܐ ܡܣܟܢܐ ܒܗܘܠ ܬܘܪܣܝܐ، ܠܐ ܡܨܝܐ ܝܥܝܬܐ ܫܩܠܐ ܐܢܐ ܗܘܠ ܬܘܪܣܝܐ ܡܢ ܥܦܪܐ، ܘܗܘ ܚܝܘܬܐ ܕܐܬ ܐܟܠ ܠܗ ܐܝ ܝܥܝܬܐ ܕܠܐ ܗܘܐ ܓܘ ܕܝܗ ܗܘܠ ܬܘܪܣܝܐ، ܠܐ ܡܨܐ ܩܢܐ ܥܠ ܗܘܠ ܬܘܪܣܝܐ. ܘܐܡܪܝܢ ܟܠܗ ܚܝܘܬܐ ܫܩܠܝ ܠܗ ܬܘܩܦܝ، ܩܢܝ ܬܘܩܦܐ ܕܝܗ ܡܢ ܝܥܝܬܐ. ܝܢ مباشرة ܚܕܟܡܐ ܕܐܟܠܝ ܝܥܝܬܐ، ܝܢ ܐܟܠܝ ܚܝܘܬܐ ܐܚܪܢܐ. ܘܐܢ ܚܝܘܬܐ مثلا ܕܝ ܐܝܬܠܢ ܪܒܐ ܚܝܘܬܐ ܝܠܗ ܐܟܠܢ ܕܝܥܝܬܐ. ܒܐܝܐ حالة مباشرة ܝܠܗ ܫܩܠܐ ܬܘܩܦܐ ܕܝܗ ܡܢ ܝܥܝܬܐ. ܐܝܬܠܢ ܚܕܟܡܐ ܚܝܘ̈ܬܐ ܣܪܘܚܝ ܐܟܠܝ ܚܝܘ̈ܬܐ ܒܙܥܘܪ̈ܐ، ܡܢ ܐܢ ܚܝܘ̈ܬܐ ܙܥܘܪ̈ܐ ܡܘܕܝ ܐܟܠܝ؟ ܐܟܠܝ ܝܥܝܬܐ، ܝܥܢܝ ܬܘܩܦܐ ܠܡܫܢܘܝܐ، ܡܫܢܘܝܐ ܡܢ ܥܦܪܐ، ܗܘܠ ܬܘܪܣܝܐ ܡܫܢܘܝܐ ܡܢ ܥܦܪܐ ܩܐ ܝܥܝܬܐ، ܘܡܢ ܝܥܝܬܐ ܩܐ ܚܝܘܐ، ܘܐܘ ܚܝܘܐ ܦܐܫ ܐܟܝܠܐ ܚܕ ܚܝܘܐ ܐܚܪܢܐ. ܝܥܢܝ ܐܝ ܝܥܝܬܐ ܕܠܐ ܗܘܐ ܓܘܗ ܕܗܘܠ ܬܘܪܣܝܐ ܪܒܐ، ܐܢ ܚܝܘ̈ܬܐ ܕܐܟܠܝ ܠܗ ܐܢ ܝܥܝܬܐ ܠܐ ܩܢܝ ܥܠ ܗܘܠܐ ܬܘܪܣܝܐ. ܐܙܠܚ ܡܫܟܢܐ. ܡܦܪܐ ܥܦܪܐ ܫܘܦܐ ܕܚܝܐ ܓܘ ܕܝ ܚܝܘ̈ܬܐ. ܐܚܢܝ ܪܒܐ ܡܢ ܚܝܘ̈ܬܐ، ܐܝܡܢ ܕܐܬܐ ܡܘܙܓܐ ܩܪܝܪܐ ܡܘܕܝ ܥܒܕܝ؟ ܟܐ ܚܦܪܝ ܠܗ ܢܩܥܐ، ܟܐ ܚܦܪܝ ܠܗ نفق ܚܘ ܐܪܥܐ. ܡܘܕܝ ܡܬܪܣܝ ܠܗ؟ ܡܬܪܣܝ ܠܗ ܕܘܟܬܐ ܕܚܝܐ ܓܘܗ. ܦܐ ܐܝ ܕܘܟܬܐ ܕܚܝܐ ܓܘܗ ܕܝܗ ܚܝܘ̈ܬܐ ܘܐܦ ܝܥܝܬܐ، ܥܦܪܐ ܝܠܗ ܡܫܟܢܐ ܠܐ ܒܣ ܠܚܝܘ̈ܬܐ، ܠܚܝܘ̈ܬܐ ܘܝܥܝܬܐ. ܦܐ ܐܝ ܦܢܝܬܐ ܕܚܝܐ ܓܘܗ ܕܝܗ ܚܝܘ̈ܬܐ ܘܝܥܝܬܐ ܦܝܫܐ ܡܫܡܬܐ ܥܦܪܐ. ܦܝܫܐ ܡܫܡܬܐ ܥܦܪܐ. ܦܐ ܐܢ ܠܐ ܗܘܐ ܥܦܪܐ، ܐܢ ܚܝܘ̈ܬܐ ܘܐܢ ܝܥܝܬܐ ܠܐ ܗܘܐ ܠܗ ܐܬܪܐ، ܠܐ ܗܘܐ ܠܗ ܕܘܟܬܐ ܕܚܝܐ ܓܘܗ ܕܝܗ. ܦܐ ܐܢܢܩܝܬܐ ܬܪܝܢܬܐ ܕܥܦܪܐ ܝܠܗ ܡܦܪܝܬܐ ܕܡܫܟܢܐ. ܡܢܕܝ ܩܕܡܝܐ ܐܡܝܪܢ ܡܦܪܐ ܗܘܠܐ ܬܘܪܣܝܐ ܠܝܥܝܬܐ، ܡܢܕܝ ܬܪܝ، ܡܫܟܢܐ، ܡܫܟܢܐ ܩܐ ܕܐܢܝ ܩܐ ܚܝܘ̈ܬܐ ܘܝܥܝܬܐ. ܦܐ ܦܢܝܬܐ ܕܚܝܐ ܓܘܗ ܕܝܗ ܚܝܘ̈ܬܐ ܘܝܥܝܬܐ ܦܝܫܐ ܡܫܡܬܐ ܒܥܦܪܐ. ܕܐܟܝ ܕܐܢܝ ܚܝܘ̈ܬܐ ܟܐ ܚܝܝ ܓܘ ܥܦܪܐ. ܐܝܬܠܢ ܬܘܠܥܐ ܕܐܪܥܐ، ܘܙܩܪܩܘܕܐ، ܘܫܟܘܢ̈ܐ، ܘܚܘܠܕܐ، ܘܚܕܟܡܐ ܩܪ̈ܛܢܐ. ܐܢܐ ܡܘܕܝ ܥܒܕܝ؟ ܟܐ ܚܝܝ ܓܘ ܥܦܪܐ. ܐܡܪܢ ܕܐܟܝ ܕܐܢܝ ܚܝܘ̈ܬܐ ܬܘܠܥܐ ܕܐܪܥܐ ܘܙܩܪܩܘܕܐ ܘܫܟܘܢ̈ܐ ܘܚܘܠܕܐ ܘܚܕܟܡܐ ܩܪ̈ܛܢܐ. ܦܐ ܡܢ ܠܐ ܗܘܐ ܥܦܪܐ، ܐܢ ܚܝܘ̈ܬܐ ܘܐܢ ܝܥܝܬܐ ܠܐ ܗܘܐ ܠܗ ܐܬܪܐ، ܠܐ ܗܘܐ ܠܗ ܕܘܟܬܐ ܕܚܝܝ ܓܘܗ. ܐܙܠܚ ܩܦܣܢܐ ܡܝܝܐ. ܚܕ ܡܢ ܐܢܢܩܝܬܐ ܕܥܦܪܐ ܝܠܗ ܩܦܣܢܐ ܡܝܝܐ، ܝܥܢܝ ܕܚܙܢܐ ܕܡܝ̈ܐ. مثلا ܐܚܢܝ ܐܝܬܠܢ ܬܢܟܝ ܕܒܝܬܐ ܝܠܗ، ܡܨܪܝܦܚ ܗܝܕܝ ܗܝܕܝ ܡܢ ܡܝ̈ܐ، ܗܝܕܝ ܗܝܕܝ. ܦܐ ܐܦ ܥܦܪܐ ܟܐ ܦܠܚ ܕܐܟܝ ܩܦܣܢܐ ܕܡܝ̈ܐ ܩܐ ܝܥܝܬܐ. ܟܐ ܦܠܚ ܕܐܟܝ ܩܦܣܢܐ ܡܝܝܐ ܩܐ ܝܥܝܬܐ. ܐܢ ܥܦܪܐ ܠܐ ܢܛܪ ܠܗ ܐܢܐ ܡܝ̈ܐ، ܠܐ ܫܒܩ ܠܐ ܦܠܚ ܕܐܟܝ ܡܩܦܣܢܐ، ܝܥܝܬܐ ܠܐ ܡܨܝܐ ܫܩܠܐ ܗܘܠܐ ܬܘܪܣܝܐ ܕܣܢܩܐ ܐܠܝܗܝ، ܘܠܐ ܡܨܝܐ ܩܢܝ ܥܠ ܪܛܝܒܘܬܐ. ܐܝܬܠܢ ܐܚܢܝ ܝܥܝܬܐ ܩܝܡܐ ܒعملية ܒܢܝܢܐ ܒܗܪܝܐ، ܚܕ ܡܢ ܕܐܢ ܡܢܕܝܢ̈ܐ ܕܣܢܩܐ ܐܠܗ ܝܥܝܬܐ ܠعملية ܒܢܝܢܐ ܒܗܪܝܐ ܝܠܗ ܡܝ̈ܐ. مثلا ܡܫܬܚ ܠܗ ܝܥܝܬܐ ܡܝ̈ܐ، ܐܡ ܕܪܚ ܡܝ̈ܐ ܓܘ ܥܦܪܐ، ܐܢܐ ܡܝ̈ܐ ܕܝܠܗ ܓܘ ܥܦܪܐ ܐܙܠܝ ܩܐ ܝܥܝܬܐ، ܠܐ؟ ܒܬܪ ܡܐ ܕܥܒܕ عملية ܒܢܝܢܐ ܒܗܪܝܐ، ܒܬܪ ܚܕ ܡܬܚܐ ܩܝܡܐ ܚܕ ܓܗܐ ܐܚܪܬܐ ܥܒܕ عملية ܒܢܝܢܐ ܒܗܪܝܐ، ܡܝ̈ܐ ܕܝܗ ܡܢ ܕܐܝܟܐ ܫܩܠܐ ܠܗ؟ ܡܢ ܕܗܝ ܪܛܝܒܘܬܐ ܕܝܠܗ ܓܘ ܕܐܘܐ ܥܦܪܐ. ܡܢ ܕܗܝ ܪܛܝܒܘܬܐ ܕܝܠܗ ܓܘ ܕܐܘܐ ܥܦܪܐ. ܘܐܦ ܗܘܠܐ ܬܘܪܣܝܐ ܕܐܟܝ ܡܫܢܝ ܠܕܗܝ ܝܥܝܬܐ؟ ܒܐܘܪܚܐ ܕܐܢܐ ܡܝ̈ܐ. ܒܐܘܪܚܐ ܕܐܢܐ ܡܝ̈ܐ ܫܒܩܝ ܠܗ ܐܢܐ ܗܘܠܐ ܬܘܪܣܝܐ ܕܡܛܝ ܠܝܥܝܬܐ ܘܕܡܨܝܐ ܪܘܝܐ. ܦܐ ܐܢܢܩܝܬܐ ܬܠܝܬܐ ܕܥܦܪܐ ܝܠܗ ܕܡܝܐ ܠܡܩܦܣܢܐ ܡܝܝܐ، ܕܚܙܢܐ ܕܡܝ̈ܐ. ܐܢ ܗܘ ܥܦܪܐ ܠܐ ܢܛܪ ܐܢܐ ܡܝ̈ܐ ܓܘ ܕܝܗ، ܝܥܝܬܐ ܠܐ ܡܨܝܐ ܩܢܝ ܠܐ ܪܛܝܒܘܬܐ ܘܠܐ ܗܘܠܐ ܬܘܪܣܝܐ. ܘܚܕ ܡܢܕܝ ܐܚܪܢܐ ܝܗܒ ܐܘܐ ܩܦܣܢܐ ܡܝܝܐ، ܥܦܪܐ ܡܟܠܐ ܡܝ̈ܐ ܡܢ ܫܚܠܬܐ ܘܛܪܥܬܐ ܠܫܘܦܢ̈ܐ ܐܚܪ̈ܢܐ. ܠܐ ܫܒܩܝ ܡܝ̈ܐ ܕܓܪܝ ܘܐܙܠܝ ܕܘܟܬܢ̈ܐ ܐܚܪ̈ܢܐ. مثلا ܐܚܢܝ حديقة ܕܒܝܬܐ ܐܝܡܢ ܕܡܬܚ ܠܗ ܨܘܢܕܐ ܡܫܬܚ ܠܗ ܡܝ̈ܐ، ܡܘܕܝ ܒܪܐ ܒܚܙܚ؟ ܠܐ ܫܒܩܝ ܡܝ̈ܐ، ܝܥܢܝ ܠܐ ܐܙܠܝ ܡܝ̈ܐ ܠغير ܕܘܟܬܐ، ܗܪ ܦܝܫ حديقة ܗܝܕܝ ܗܝܕܝ ܡܝܨ ܠܗ ܘܨܠܝ ܠܬܚܬ. ܦܐ ܐܢܐ ܡܢܕܝܢ̈ܐ، ܝܥܢܝ ܟܐ بصورة عامة ܓܘ ܐܬܪ̈ܘܬܐ ܕܗܘܝ ܓܘ ܕܝܗ ܐܪ̈ܥܬܐ ܙܪܥܬܢܝ̈ܐ ܪܒܐ، ܠܐ ܒܪܝ ܫܒܥܐ. ܐܘܐ ܡܢܕܝ ܠܐ ܫܒܩܝ ܕܒܪܝ فيضانات. ܝܥܢܝ حتى حديقة ܐܝܡܢ ܕܡܬܚ ܠܗ ܨܘܢܕܐ ܓܘ ܕܝܗ، ܛܐ ܡܘܕܝ ܡܝ̈ܐ ܠܐ ܛܝܦܝ ܘܨܠܝ؟ لأن ܡܘܕܝ ܥܒܕ ܐܘ ܥܦܪܐ؟ ܟܐ ܡܨܠܐ ܠܗ، ܠܐ ܫܒܩܝ ܡܝ̈ܐ ܓܪܝ ܠغير ܕܘܟܬܢ̈ܐ. ܦܐ ܡܢ ܠܐ ܓܪܝ ܠܐ ܫܒܩܝ ܕܒܪܝ ܫܒܥܐ، ܫܒܥܐ قصدي ܝܠܗ فيضانات. ܒܐܙܠܚ ܡܢܚܝܬܐ ܕܥܦܪܐ ܘܛܠܩܬܐ. ܐܡܪܢ ܐܦ ܥܦܪܐ ܟܐ ܡܛܐ، ܟܐ ܦܐܫ ܡܢܚܝܢܐ، ܝܥܢܝ ܡܛܐ ܠܗ ܢܚܝܢܐ. ܘܐܢ ܥܦܪܐ ܡܢܚܝܢ ܛܠܩ، ܝܥܢܝ ܠܐ ܦܐܫ ܚܫܝܚܐ ܠܙܪܥܬܐ. ܐܢ ܡܛܐ ܠܗ ܢܚܝܢܐ ܠܥܦܪܐ، ܘܥܦܪܐ ܠܐ ܦܐܫ ܚܫܝܚܐ ܠܙܪܥܬܐ. ܐܢ ܠܐ ܗܘܝܐ ܠܗ ܥܦܪܐ، ܚܙܚ ܡܘܕܝ ܒܪܐ. طبعا ܐܝܐ ܛܠܩܬܐ ܕܥܦܪܐ، ܐܘܐ ܡܢܕܝ ܝܠܗ متعرضة ܠܕܝ، ܝܥܢܝ ܟܠ عالم، ܝܥܢܝ ܟܠ عالم ܝܠܗ معرض ܕܥܦܪܐ ܛܠܩ. ܕܐܟܝ ܒܛܠܩ ܥܦܪܐ؟ ܐܢ ܠܐ ܗܘܝܐ ܝܨܝܦܘܬܐ ܓܘ ܥܦܪܐ، ܐܢ ܗܪ ܗܘ ܥܦܪܐ ܡܢܚܝܢܐ، ܝܥܢܝ ܗܘ ܡܛܝܐ ܠܕܝ ܢܚܝܢܐ، ܐܘܐ ܥܦܪܐ ܦܐܫ ܛܠܝܩܐ ܒܡܬܚܐ ܕܥܒܪܐ ܕܙܒܢܐ. ܐܡܪܐ ܝܥܢܝ ܐܢ ܥܦܪܐ ܠܐ ܥܒܕܚ ܝܨܝܦܘܬܐ ܒܝܗ، ܠܐ ܕܪܚ ܒܠܐ ܠܡܘܕܝ ܒܪܐ ܒܝܕ، ممكن ܛܠܩܬܐ. ܡܘܕܝ ܝܠܗ ܐܢ ܡܢܕܝܢ̈ܐ ܕܥܒܕܝ ܢܟܝܢܐ ܕܥܦܪܐ؟ ܡܢܕܝ ܩܕܡܝܐ، ܡܪܓܕܫ ܢܟܝܢܐ ܕܥܦܪܐ ܡܢ ܠܐ ܡܦܠܚܬܐ ܕܛܒܬܐ ܒܐܘܪ̈ܚܬܐ ܘܬܟܢܝܟܬ̈ܐ ܙܪܥܬܢܝ̈ܐ ܒܝܫ̈ܐ. ܝܥܢܝ ܐܢ ܠܐ ܡܦܠܚܚ ܠܥܦܪܐ ܒܐܘܪܚܐ ܛܒܬܐ، ܐܘܪܚܐ ܛܒܬܐ، ܐܝܬܠܢ ܬܟܢܝܟܬ̈ܐ ܙܪܥܬܢܝ̈ܐ، ܐܢܝ ܫܒܩܝ ܚܕܟܡܐ ܓܗ̈ܐ ܡܛܐ ܢܟܝܢܐ ܕܥܦܪܐ. ܝܥܢܝ مثلا ܐܡܪܝ، مثلا، ܥܦܪܐ ܕܐܝܐ مزرعة، مثلا، ܘܠܐ ܙܪܝܚܐ ܐܟܐ ܡܢܝܥܝܬܐ ܓܘ ܕܝܗ، ܐܘܐ ܥܦܪܐ ܓܪܓ مثلا ܬܪܝ ܓܗ̈ܐ ܒܫܢܬܐ ܓܪܓ ܐܬܐ ܠܚܦܪܐ، ܝܢ ܬܠܬܐ ܓܗ̈ܐ، حسب. ܐܢ ܠܐ ܡܦܠܚܝ ܠܗ ܒܐܘܪܚܐ ܛܒܬܐ، ܡܛܐ ܢܟܝܢܐ ܕܥܦܪܐ. ܡܢܕܝ ܕܬܪܝ، ܡܢ ܒܝܫܐ ܕܡܪܥܝܬܐ، ܝܥܢܝ ܡܫܬܘܝܐ، مثلا ܘܚܙܪܝ ܚܕ ܝܥܝܬܐ، ܐܝ ܝܥܝܬܐ ܓܪܓ ܟܠ ܬܪܝ ܝܘܡܬ̈ܐ ܚܕ ܓܗܐ ܡܫܬܚ ܠܗ. ܐܚܢܝ ܡܘܕܝ ܒܩܝܡܚ ܥܒܕܚ ܠܗ؟ ܩܝܡܚ ܠܗ ܟܠ ܝܘܡ ܬܪܝ ܓܗ̈ܐ ܡܫܬܚ ܠܗ، ܟܠ ܝܘܡ ܬܠܬܐ ܓܗ̈ܐ. ܠܐ ܗܘܝܐ. ܐܢ ܠܐ ܗܘܝܐ ܡܪܥܝܬܐ ܕܝܗ ܒܐܘܪܚܐ ܬܪܝܨܬܐ ܒܡܛܐ ܢܟܝܢܐ ܥܠ ܕܝܗ. ܦܐ ܡܢܕܝ ܬܪܝܢܐ ܕܥܒܕ ܢܟܝܢܐ ܕܥܦܪܐ ܝܠܗ ܒܝܫܐ ܕܡܪܥܝܬܐ، ܝܠܗ ܒܝܫܐ ܕܡܪܥܝܬܐ. ܡܢܕܝ ܬܠܬܐ، ܥܦܪܐ ܕܓܠܚ ܡܦܠܚܬܐ ܙܘܕܢܬܐ. مثلا، ܐܝܬܠܢ ܚܕ ܐܪܥܐ ܙܪܥܬܢܝܬܐ، ܗܪ ܗܘܚ ܙܪܥܐ ܝܥܝܬܐ ܓܘ ܕܝܗ، ܗܪ ܗܘܚ ܙܪܥܐ ܝܥܝܬܐ ܓܘ ܕܝܗ، ܚܙܚ ܒܬܪ ܚܕ ܡܬܚܐ ܐܢܐ ܝܥܝܬܐ ܠܐ ܪܒܝ. ܡܘܕܝ ܝܠܗ ܣܒܒ؟ لأن ܐܘ ܥܦܪܐ ܗܘܠܗ ܬܘܪܣܝܐ ܓܘ ܕܝܗ ܦܝܫܠܗ ܒܨܘܪܐ، ܘܡܢ ܥܦܪܐ ܕܗܘܐ ܓܘ ܕܝܗ ܗܘܠܗ ܬܘܪܣܝܐ ܒܨܘܪܐ، ܠܐ ܗܘܐ ܥܦܪܐ ܟܗܝܢܐ، ܘܡܢ ܠܐ ܗܘܐ ܥܦܪܐ ܟܗܝܢܐ ܠܐ ܡܨܝ ܪܒܝ ܝܥܝܬܐ ܓܘܗ. ܦܐ ܦܝܫܠܗ ܠܢ ܬܠܬܐ ܐܘܪ̈ܚܬܐ ܕܡܛܝ ܢܟܝܢܐ ܕܥܦܪܐ. ܡܢܕܝ ܩܕܡܝܐ، ܕܠܐ ܡܦܠܚܬܐ ܒܐܘܪܚܐ ܛܒܬܐ، ܝܥܢܝ ܠܐ ܡܦܠܚ ܠܗ ܒܐܘܪܚܐ عدل. ܡܢܕܝ ܬܪܝ، ܒܝܫܐ ܕܡܪܥܝܬܐ، طريقة ܡܫܬܘܝܐ، طريقة ܕܪܝܬܐ ܕܡܝ̈ܐ ܠܥܦܪܐ. ܡܢܕܝ ܬܠܬܐ، ܕܥܦܪܐ ܕܓܠܚ ܡܦܠܚܬܐ ܙܘܕܢܬܐ. ܐܢ ܡܦܠܚܚ ܠܗ ܪܒܐ، ܛܠܩܝ ܗܘܠܗ ܬܘܪܣܝܐ ܕܝܗ ܠܐ ܦܐܫ ܟܗܝܢܐ ܘܠܐ ܡܨܝ ܝܥܝܬܐ ܕܪܒܝ ܓܘܗ. ܐܡܪܐ ܝܥܢܝ، ܗܘ ܥܦܪܐ ܕܠܐ ܗܘܐ ܟܗܝܢܐ ܠܐ ܡܨܝ ܪܒܝ ܝܥܝܬܐ ܓܘ ܕܝܗ. ܐܢ ܠܐ ܗܘܝ ܝܥܝܬܐ ܕܢܛܪܝ ܠܡܝܐ، ܡܗܝܪ ܥܠ ܫܪܪܬܐ ܕܕܘܪܬܐ ܕܡܝܐ، ممكن ܕܦܝܫܐ ܦܢܝܬܐ برية. ܡܘܕܝ ܝܠܗ ܩܨܕܝ ܠܐܟܐ؟ ܐܚܢܝ ܝܥܝܬܐ ܟܐ ܫܩܠܐ ܡܝܐ، ܟܐ ܫܩܠܐ ܡܝܐ ܘܝܥܒܕܐ عملية ܒܢܝܢܐ ܒܗܪܝܐ. ܚܪܬܐ ܡܘܕܝ ܒܪܐ ܒܐܢܐ ܡܝܐ؟ ܟܐ ܦܠܛܝ ܡܢ ܝܥܝܬܐ ܘܡܗܘܓܢܝ. ܒܬܪ ܡܐ ܕܡܗܘܓܢܝ، ܐܣܩܝ ܠܥܠ، ܥܠ ܕܪܓܐ ܕܚܡܝܡܘܬܐ ܝܠܗ ܒܨܘܪܬܐ. ܡܘܕܝ ܦܐܫ ܒܐܘܐ ܗܘܓܐ؟ جامد. ܡܢ ܕجامد ܦܐܫ ܠܢ ܡܛܪܐ ܘܬܠܓܐ ܘܚܕܐ ܓܗܐ ܐܚܪܬܐ ܨܠܝ. ܦܐ ܐܢ ܐܢܐ ܡܝܐ ܠܐ ܢܛܪܝ ܠܗ ܐܢܐ ܡܝܐ، ܦܚܠܬܐ، ܐܢܐ ܝܥܝܬܐ، ܐܢ ܠܐ ܗܘܐ ܠܢ ܥܦܪܐ، ܠܐ ܗܘܐ ܠܢ ܝܥܝܬܐ، ܘܐܢ ܠܐ ܗܘܐ ܠܢ ܝܥܝܬܐ، ܐܢ ܠܐ ܗܘܐ ܠܢ ܝܥܝܬܐ، ܦܝܫܐ ܦܢܝܬܐ برية. ܕܐܟܝ؟ ܣܒܒ ܐܢ ܝܥܝܬܐ ܫܩܠܝ ܡܝܐ ܡܢ ܥܦܪܐ، ܘܩܝܡ بعملية ܒܢܝܢܐ ܒܗܪܝܐ، ܘܐܝ ܚܪܬܐ ܡܘܕܝ ܒܪܐ ܒܐܢܐ ܡܝܐ ܙܘܕܢܐ ܕܝܠܗ ܓܘ ܝܥܝܬܐ؟ ܟܐ ܦܠܛܝ ܡܢ ܝܥܝܬܐ، ܟܐ ܡܗܘܓܢܝ. ܚܕܐ ܓܗܐ ܐܚܪܬܐ ܐܣܩܝ ܠܥܠ، ܐܡܪܢ ܬܡܐ ܕܪܓܐ ܕܚܡܝܡܘܬܐ ܝܠܗ ܒܨܘܪܐ، ܟܐ ܓܡܕܝ، ܦܝܫܝ ܠܢ ܡܛܪܐ ܘܬܠܓܐ ܘܚܕܐ ܓܗܐ ܐܚܪܬܐ ܨܠܝ ܒܘܫ ܕܐܢܐ ܝܥܝܬܐ. ܝܥܢܝ ܡܘܕܝ؟ ܘܠܐ ܥܒܕܐ ܕܘܪܬܐ ܕܡܝܐ. ܕܘܪܬܐ ܕܡܝܐ. ܐܡܪܢ ܐܢ ܠܐ ܗܘܐ ܥܦܪܐ ܟܗܝܢܐ، ܝܥܝܬܐ ܠܐ ܡܨܝ ܪܒܝ ܓܘ ܕܝܗ، ܘܐܢ ܝܥܝܬܐ ܠܐ ܪܒܝ، ܠܐ ܒܪܝܐ ܥܡܠܝܬܐ ܕܕܘܪܬܐ ܕܡܝܐ. واحتمال، ܐܢ ܠܐ ܗܘܝܐ ܥܡܠܝܬܐ ܕܕܘܪܬܐ ܕܡܝܐ، ܐܢ ܠܐ ܡܫܪܪܐ ܥܡܠܝܬܐ ܕܕܘܪܬܐ ܕܡܝܐ، ܡܘܕܝ ܦܐܫ ܒܗܝ ܕܘܟܬܐ؟ ܦܝܫܐ برية. ܦܝܫܐ برية، ܦܝܫܐ صحراء. ܐܝ ܥܡܠܝܬܐ ܕܦܝܫܐ ܕܘܟܬܐ برية، ܩܐ ܦܝܫܐ ܡܫܡܗܬܐ ܒܪܝܘܬܐ. ܒܪܝܘܬܐ. ܘܥܦܪܐ، ܐܢ ܠܐ ܗܘܐ ܓܘ ܕܝܗ ܝܥܝܬܐ ܘܪܛܝܒܘܬܐ، احتمال ܓܪܒ ܗܘ ܦܪܚ. احتمال ܓܪܒ ܗܘ ܦܪܚ. ܒܐܝܢܝ ܕܘܟܬܐ ܒܪܝܐ، ܒܐܝܢܝ ܕܘܟܬܐ ܓܪܒ ܥܦܪܐ ܝܢ ܦܪܚ؟ ܕܘܟܬܐ ܕܗܘܝܐ برية. ܕܐܟܝ ܦܝܫܐ برية؟ ܐܢ ܠܐ ܗܘܐ ܠܢ ܝܥܝܬܐ. ܐܢ ܠܐ ܗܘܐ ܠܢ ܝܥܝܬܐ، ܠܐ ܗܘܐ ܠܢ ܡܝܐ، ܐܝ ܝܥܝܬܐ ܠܐ ܡܨܝܐ ܡܫܪܪܐ ܠܗ ܕܘܪܬܐ ܕܡܝܐ، ܦܡܢ ܠܐ ܡܨܝܐ ܡܫܪܪܐ ܠܗ ܕܘܪܬܐ ܕܡܝܐ، ܝܥܢܝ ܐܢ ܠܐ ܗܘܐ ܡܝܐ ܓܘ ܕܐܘܐ ܥܦܪܐ، ܝܥܝܬܐ ܠܐ ܩܝܡܐ ܒܥܡܠܝܬܐ ܕܘܪܬܐ، ܫܪܪܬܐ ܕܕܘܪܬܐ ܕܡܝܐ، فبالتالي ܐܝ ܦܢܝܬܐ ܦܝܫܐ برية، ܘܡܘܕܝ ܒܪܐ ܒܐܘܐ ܥܦܪܐ ܒܬܪ ܡܐ ܦܝܫܐ برية؟ ܒܓܪܒ ܘܦܪܚ. ܝܥܢܝ برية ܡܘܕܝ؟ ܝܥܢܝ ܠܐ ܗܘܐ ܓܘ ܕܝܗ ܝܥܝܬܐ. ܘܐܢ ܥܦܪܐ ܠܐ ܗܘܐ ܓܘ ܕܝܗ ܝܥܝܬܐ، ܒܐܘ ܥܦܪܐ، ܕܐܟܝ ܕܐܡܪܚ ܦܐܫ خفيف، ܣܒܒ ܝܥܝܬܐ ܟܐ ܕܒܩܝ ܠܗ ܥܦܪܐ، ܟܐ ܣܢܕܝ ܠܗ ܥܦܪܐ، ܠܐ ܕܓܪܒ ܘܠܐ ܕܦܪܚ. ܟܣܦܐ ܘܥܦܪܐ ܕܠܐ ܗܘܐ ܓܘ ܕܝܥܝܬܐ ܘܪܛܝܒܘܬܐ ܒܓܪܒ ܘܦܪܚ. ܐܬܚ ܠܡܓܠܝܬܐ ܕܥܦܪܐ. ܐܚܢܝ ܐܢ ܐܡܪܝܢܝ ܚܕ ܡܢ ܐܘܪ̈ܚܬܐ ܕܢܛܪܬܐ ܕܥܦܪܐ ܝܗܘܐ ܬܪܝ ܡܢܕܝܢ̈ܐ، إنه ܠܐ ܫܒܩܚ ܥܦܪܐ ܕܡܛܠܩ ܠܗ ܗܘܠܐ ܕܪܘܣܝܐ ܕܝܗ، ܡܢܕܝ ܬܪܝ ܡܓܠܝܬܐ. ܚܙܚ ܡܘܕܝ ܝܠܗ ܡܓܠܝܬܐ. ܐܢ ܠܐ ܕܪܚ ܒܠܐ ܠܥܦܪܐ ܒܪܝ ܓܘ ܕܝܗ ܡܓܠܝܬܐ. ܡܓܠܝܬܐ ܡܘܕܝ ܝܠܗ؟ ܥܡܠܝܬܐ ܕܓܕܫ ܥܒܪܐ ܓܠܚܬܐ ܕܫܘܥ̈ܐ ܘܫܢܝܬܐ ܕܦܬܐ ܡܢ ܫܘܦܐ ܠܐܚܪܢܐ. ܩܕܡ ܕܐܢܐ ܫܩܠ ܗܘܐ ܠܢ ܓܠܚܬܐ ܕܫܘܥ̈ܐ. ܓܠܚܬܐ ܕܫܘܥ̈ܐ ܩܨܕܢ ܡܘܕܝ ܝܠܗ؟ ܐܝܡܢ ܕܫܘܥ̈ܐ ܐܟܠܝ ܡܢ ܚܕܕܐ ܘܡܫܢܝ ܡܢ ܫܘܦܐ ܠܫܘܦܐ. ܫܩܠ ܗܘܐ ܠܢ ܓܠܚܬܐ ܕܫܘܥ̈ܐ ܬܠܬܐ ܐܘܪ̈ܚܬܐ ܗܘܘ. ܒܐܘܪܚܐ ܕܡܝܐ، ܐܝܡܢ ܕܡܟܢܕܪܝ ܐܢܐ ܫܘܥ̈ܐ ܓܘ ܕܡܝܐ، ܟܐ ܐܬܝ ܒܚܕܕܐ ܘܚܝܟܝ ܡܢ ܚܕܕܐ. ܐܘܡ ܦܬܦܬܝ. ܐܝܬ ܗܘܐ ܠܢ ܐܘܪܚܐ ܕܬܪܝ، ܐܝܡܢ ܕܐܬܝ ܗܘܘ ܦܪܕܐ ܕܪܡܠܐ. ܐܝܡܢ ܕܐܬܝ ܗܘܘ ܗܘܐ ܐܢܐ ܦܪܕܐ ܕܪܡܠܐ ܚܝܟܝ ܗܘܘ ܒܫܘܥ̈ܐ ܘܫܒܩܝ ܗܘܘ ܐܢܐ ܫܘܥ̈ܐ ܕܡܦܬܦܬܝ، ܝܥܢܝ ܕܐܟܠܝ ܗܘܘ ܡܢ ܕܐܢܐ ܫܘܥ̈ܐ. ܕܐܟܠܝ ܗܘܘ ܡܢܝܗܝ ܘܒܪܝܐ ܗܘܐ ܓܠܚܬܐ. ܐܘܪܚܐ ܬܠܝܬܝܐ ܐܝܬܢ ܬܝܦܘܬܐ. ܐܝܡܢ ܕܐܬܝ ܗܘܘ ܦܘܚܐ ܫܒܩܝ ܗܘܘ ܐܢܐ ܫܘܥ̈ܐ، ܟܐ ܐܬܝ ܗܘܘ ܒܚܕܕܐ ܘܡܦܬܦܬܝ. ܦܡܓܠܝܬܐ ܡܘܕܝ ܝܠܗ؟ ܝܠܗ ܥܡܠܝܬܐ ܕܒܪܝܐ ܓܠܚܬܐ ܓܘ ܫܘܥ̈ܐ. ܒܬܪ ܡܐ ܕܒܪܝܐ ܓܠܚܬܐ، ܝܥܢܝ ܒܬܪ ܡܐ ܕܡܦܬܦܬܝ، ܡܫܢܝ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ. ܡܚܙܘܝܐ ܠܢ ܓܘ ܕܐܘܐ ܐܣܟܝܡܐ ܕܐܟܝ ܒܪܐ ܠܗ ܡܓܠܝܬܐ ܕܐܘܐ ܥܦܪܐ. ܐܘܐ ܪܓܘܠܐ ܕܐܟܝ ܬܪܨ ܠܗ؟ ܡܘܕܝ ܥܒܕ ܠܗ ܗܢ؟ طبعا ܐܘܐ ܪܓܘܠܐ ܟܠܗ ܝܗܘܐ ܕܐܟܝ ܕܐܢܐ ܐܝܠܢ̈ܐ، ܝܗܘܐ ܙܪܝܥܐ ܒܐܝܠܢ̈ܐ. ܡܘܕܝ ܥܒܕ ܠܗ؟ ܩܡ ܠܗ ܩܡ ܩܛܥ ܠܗ ܐܢܐ ܐܝܠܢ̈ܐ. ܫܒܩܝ ܠܗ ܐܝܐ ܦܢܝܬܐ ܕܙܪܥܝ ܓܘܗ. ܩܡ ܠܗ ܩܡ ܩܛܥ ܠܗ ܐܢܐ ܐܝܠܢ̈ܐ، ܩܡ ܩܛܥ ܠܗ ܐܝܐ ܐܪܥܐ ܠܙܪܥܬܐ، ܥܒܕܝ ܙܪܥܬܐ ܓܘܗ. ܐܢܐ ܥܩܪܐ ܕܐܢܐ ܐܝܠܢ̈ܐ، ܥܩܪܐ ܕܐܢܐ ܝܥܝܬ̈ܐ ܟܐ ܦܠܚܝ ܕܐܟܝ ܣܟܬܐ. ܣܟܬܐ ܩܐ ܥܦܪܐ، ܝܥܢܝ ܟܐ ܦܝܫܝ ܕܐܟܝ حاجز. ܫܒܩܝ ܠܗ ܥܦܪܐ ܕܠܐ ܒܪܝܐ ܡܓܠܝܬܐ ܓܘ ܕܝܗ. ܦܡܢ ܩܡ ܩܛܥ ܠܗ ܐܢܐ ܐܝܠܢ̈ܐ ܕܝܗܘܐ ܠܐܟܐ، ܡܘܕܝ ܒܪܐ ܠܗ؟ ܒܪܐ ܠܗ ܡܓܠܝܬܐ ܓܘܗ. ܒܪܐ ܠܗ ܡܓܠܝܬܐ ܓܘܗ. ܐܢܐ ܥܩܪ̈ܐ ܕܝܥܝܬ̈ܐ ܘܐܝܠܢ̈ܐ ܐܡܪܢ ܦܠܚܝ ܕܐܟܝ ܣܟܝܬ̈ܐ، ܝܥܢܝ ܦܠܚܝ ܕܐܟܝ ܚܕ حاجز ܩܐ ܕܐܘܐ ܥܦܪܐ. ܐܡܪܢ ܥܦܪܐ ܫܛܚܐ ܥܠܝܐ ܕܝܗ ܡܘܕܝ ܦܐܫ ܡܫܡܗܐ؟ ܥܦܪܐ ܫܛܚܝܐ. ܦܥܩܪܐ ܕܐܢܐ ܐܝܠܢ̈ܐ ܘܕܐܢܐ ܝܥܝܬ̈ܐ ܟܐ ܢܛܪܝ ܠܗ ܥܦܪܐ ܫܛܚܝܐ ܡܢ ܓܪܦܬܐ. ܩܐ ܡܘܕܝ ܐܟܐ ܓܪܦ ܠܗ ܘܠܐܟܐ ܠܐ ܡܫܘܪܐ ܓܪܦܐ؟ ܣܒܒ ܐܟܐ ܐܝܬܠܢ ܥܩܪܐ ܕܐܝܠܢ̈ܐ. ܐܢܐ ܐܝܠܢ̈ܐ ܘܠܐ ܢܛܪ ܠܗ ܫܛܚܐ، ܘܠܐ ܢܛܪ ܠܗ ܥܦܪܐ ܫܛܚܝܐ ܡܢ ܓܪܦܬܐ، ܣܒܒ ܐܡܪܢ ܟܐ ܦܠܚܝ ܕܐܟܝ ܣܟܝܬ̈ܐ، ܟܐ ܦܠܚܝ ܕܐܟܝ ܡܣܬܪܢ، ܕܐܟܝ ساتر، ܕܐܟܝ حاجز ܩܐ ܕܐܘܐ ܥܦܪܐ. ܐܡܪܝܢܝ، ܝܥܢܝ ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ ܥܦܪܐ، ܐܝܠܢ̈ܐ ܘܝܥܝܬ̈ܐ ܢܛܪܝ ܠܗ ܥܦܪܐ. ܘܗܪ ܗܕܟ ܐܝܡܢ ܕܥܒܕܚ ܝܨܝܦܘܬܐ ܒܟܣܝܐ ܝܥܝܬܢܝܐ، ܝܥܢܝ ܐܚܢܝ ܥܒܕܐ ܝܨܝܦܘܬܐ ܒܥܦܪܐ. ܚܙܐ ܠܢ ܕܐܟܝ ܒܪܝܐ ܡܓܠܝܬܐ؟ ܐܡܪܢ ܡܓܠܝܬܐ ܡܘܕܝ ܝܠܗ؟ ܚܕ ܡܢ ܐܘܪ̈ܚܬܐ ܕܢܛܪܬܐ ܕܥܦܪܐ، ܝܥܢܝ ܓܪܓ ܠܐ ܫܒܩܚ ܒܪܝܐ ܡܓܠܝܬܐ ܓܘ ܥܦܪܐ. ܕܐܟܝ ܓܪܓ ܠܐ ܫܒܩܚ ܒܪܝܐ ܡܓܠܝܬܐ ܓܘ ܥܦܪܐ؟ ܓܪܓ ܥܒܕܚ ܝܨܝܦܘܬܐ ܒܟܣܝܐ ܝܥܝܬܢܝܐ، ܝܥܢܝ ܥܒܕܚ ܝܨܝܦܘܬܐ ܒܐܢܐ ܝܥܝܬ̈ܐ ܘܒܐܢܐ ܐܝܠܢ̈ܐ. ܥܒܕܚ ܝܨܝܦܘܬܐ ܒܝܗܝ، لأن ܐܢܐ ܬܪܝ ܟܐ ܦܠܚܝ ܐܝܟ ܣܟܬܐ ܩܐ ܥܦܪܐ ܘܠܐ ܫܒܩܝ ܥܦܪܐ ܫܛܚܝܐ ܕܓܪܒ. ܐܡܪܢ ܐܝܢܝ ܝܠܗ ܥܦܪܐ ܫܛܚܝܐ؟ طبقة ܥܠܝܬܐ ܕܥܦܪܐ. طبقة ܥܠܝܬܐ ܕܥܦܪܐ. ܘܚܙܐ ܠܢ ܕܐܟܝ ܬܪܨ ܠܗ ܐܘܐ ܪܓܘܠܐ، ܐܡܪܢ ܡܘܕܝ ܥܒܕ ܠܗ؟ ܩܡ ܩܛܥ ܠܗ ܐܝܠܢ̈ܐ. ܡܢ ܩܡ ܩܛܥ ܠܗ ܐܝܠܢ̈ܐ ܒܪܐ ܠܗ ܡܓܠܝܬܐ. مثلا ܐܬܐ ܠܗ ܦܘܚܐ، ܐܬܐ ܠܗ ܡܛܪܐ، ܡܘܕܝ ܥܒܕ ܠܗ؟ ܒܪܐ ܠܗ ܓܠܚܬܐ ܓܘ ܕܐܢܐ ܫܘܥ̈ܐ ܘܩܡ ܫܒܩܝ ܠܗ ܐܢܐ ܦܬܐ ܕܡܫܢܝ ܡܢ ܚܕ ܫܘܦܐ ܠܚܕ ܫܘܦܐ ܐܚܪܢܐ ܘܩܡ ܬܪܨ ܠܝ ܐܘܐ ܪܓܘܠܐ. ܦܕܐܟܝ ܫܒܩܚ ܐܡܪܢ ܠܐ ܒܪܝܐ ܡܓܠܝܬܐ ܓܘ ܥܦܪܐ؟ ܓܪܓ ܥܒܕܚ ܝܨܝܦܘܬܐ ܒܟܣܝܐ ܝܥܝܬܢܝܐ. ܡܢ ܥܒܕܚ ܝܨܝܦܘܬܐ ܒܟܣܝܐ ܝܥܝܬܢܝܐ؟ ܝܥܢܝ ܐܚܢܝ ܥܒܕܐ ܝܨܝܦܘܬܐ ܥܦܪܐ. ܡܘܕܝ ܝܠܗ ܟܣܝܐ ܝܥܝܬܢܝܐ؟ ܝܠܗ ܐܝܠܢ̈ܐ ܘܝܥܝܬ̈ܐ.